ପୁରୁଷ କହ 17। ଆଗ କେତିରି ପୁରୁଷ କହ 17। କେତେ, କେତେ? ଏ ବୁହେନ, ଆମର ଯେ କି ମଧ୍ୟ ଦଣ୍ଡ କଳାକାର ମଧ୍ୟ ଆମର ସାନନ୍ଦ ଭାଇ, ଯେ କି ସାନନ୍ଦ ଭାଇ। ଶୁନ, ଶୁନ, ମୁଇଁ କହି ଦଉଛେଁ। ଆମର ବଲାଙ୍ଗୀର ଡିଷ୍ଟ୍ରିକ୍ଟର, ହଁ, ଯେ କି ଆମର ଦଣ୍ଡ କଳାକାର ସଭାପତି, ବେଶ, ବେଶ। ସାନନ୍ଦ ବାବୁ, ସେକ୍ରେଟାରୀ ଆଜ୍ଞା, ହଁ, ଆମର ଜଜ୍ ଆଜ୍ଞା, ସବେ ମିଶିକରି ଆଇଛନ୍। ଆଚ୍ଛା। ଏମାନେ କେନ୍ତା ଦଣ୍ଡ କରୁଛନ୍ ବୋଲି ଦେଖି ଆଇଛନ୍। ସତ୍ କଥା। ଏ କଥା କେ ତାର ମାନେ ଜଣା ପଡୁଛେ ଯେ ସେଇ କଳାକାର ଭାଇ ମାନଙ୍କୁ ଆମେ କାଣା ଦେଇ ପାରମା? ଓ, ଆମେ ତାର ମାନେ ଆଶୀର୍ବାଦ ଦେଇ ନାଇଁ ପାରୁଁ, ତୁଇ ଗୁଟେ ଆଶୀର୍ବାଦ ଦେ ବାବୁ। ନାଇଁ, ନାଇଁ। ଯେ ତାଙ୍କର କି ଆଶୀର୍ବାଦ ଆମର ମସ୍ତକରେ ଲାଗିଥିବ ବୋଲେ ଆନନ୍ଦ ଦେଖବା। ହରିବଲ। ତାଙ୍କର ସଚରାଚର ପଥେ ପଦ୍ମ ବୃଷ୍ଟି ହଉ ବୋଲେ ଆନନ୍ଦ ଦେଖବା। ହରିବଲ। ଭଗବାନ ତାଙ୍କର ଉପରକୁ ଆର ନ ବୋଲେ ଆନନ୍ଦ ଦେଖବା। ହରିବଲ। ବୋଲ ପ୍ରେମ ସେ ଦେଖବା। ହରିବଲ। ଆରେ ଦଣ୍ଡ ବୋଲି କେରିବାନି ଅକ୍ଷର। କେତିରି ପୁରୁଷ କହ 17। ଆଗ କେତିରି ପୁରୁଷ କହ 17। ଏହି କଥା ମତେ ବୁଝାଇ କହିଲେ ମୁଁ ବୋଲିବି ଧନ୍ୟ ଧନ୍ୟ ଚନ୍ଦ୍ରସେନ, ତମେ ମୋର ଜୀବର ଜୀବନ। ଏ ବୁହେନ, ସବୁ ବନ୍ଧୁମାନେ ମଧ୍ୟ ଜଗତରେ ଜାଣିଛନ୍। କାଣା ବୋଲିର? ଯେ ଚନ୍ଦ୍ରସେନା ଗୁଟେ ନପୁଂସକ। ସତେ? ଆଗୋ ରାଧିକା ବୋଇଲେ ହେ ଚନ୍ଦ୍ରସେନ, ଆଜି ତମ ନପୁଂସକ କଥା କହିବ ପୁଣ, ନପୁଂସକ କଥା ମତେ କହିଦେଲେ ଶୁଣିବେ ପଣ୍ଡିତ ଜନ ଚନ୍ଦ୍ରସେନ, ମୁଁ ବୋଲିବି ଧନ୍ୟ ଧନ୍ୟ। ଚନ୍ଦ୍ରସେନା ମଧ୍ୟ କାର ସାପରୁ ନପୁଂସକ ହେଇଥିଲେ। ଆରେ ଦଣ୍ଡ କେ କିଏ ଉତ୍ପନ୍ନ କରିଥିଲେ? ହଏ, ହଏ। ଆଜି ତମର ଦାଦା ମଧ୍ୟ ସେଇ କଥା କହିଦେବେ। ସତେ? ତାଙ୍କୁ ଖାବା ଲାଗି ଦେମା। ହଏ ଲୋ। ଆଚ୍ଛା, ଠିକ୍ ଅଛେ। ପହେଲା ମୁଇଁ ଦଣ୍ଡ କେ ଜନ୍ମ କରି ଦଉଛେଁ। ଆର୍ ପଛେ ନପୁଂସକ କହେଲେ ଚଲବା କି? ଆଚ୍ଛା, ଆଚ୍ଛା, କହିଦିଅ। ତାହେଲେ ମନ ଦେଇକରି ଶୁଣୁଥା। ଶୁଣୁଛୁ। ଆରେ ଦଣ୍ଡ ଦଣ୍ଡ ବୋଲି ଯାହା ପଚାରିଲୁ, ଦଣ୍ଡ ଦଣ୍ଡ ବୋଲି ଯାହା ପଚାରିଲୁ, ହଁ, ହଁ। ମନ କର୍ଣ୍ଣ ଦେଇ ଶୁଣ ରେଉଲୁ, ମନ କର୍ଣ୍ଣ ଦେଇ ଶୁଣ ରେଉଲୁ। ଆଚ୍ଛା। ରାଜ ଦଣ୍ଡ ଯମ ଦଣ୍ଡ ଯେ ପୁଣ। କାଣା? ରାଜ ଦଣ୍ଡ ଯମ ଦଣ୍ଡ ଯେ ପୁଣ। ତାପରେ? ଇ କର୍ମ ଦଣ୍ଡ ବୋଲି ଅଛି ପ୍ରମାଣ। ହଁ, ହଁ। ଏସବୁ ଦଣ୍ଡକୁ ଛାଡ଼ିନ ମୁହିଁ, ଈଶ୍ୱରଙ୍କର ପାଦେ ପଡ଼ିଲି ଯାଇ। ହଁ। ଜଡ଼ତାନ ଦେବୁ। ଆଗ ପ୍ରସନ୍ନ ହୋଇଲେ ହର ବନେଙ୍କର ଦଣ୍ଡ। ବୋଲ। ଆମେ କରୁଅଛୁ ଦେଇଥିଲେ ଦିଗାମ୍ବର ଶିବ ଶଙ୍କର ହର ହେ। ଆଗ ସତ୍ୟ ଯୁଗେ ଦଣ୍ଡ ମର୍ତ୍ତରେ ଥିଲା। ଆରେ ସତ୍ୟ ଯୁଗେ ଦଣ୍ଡ ମର୍ତ୍ତରେ ଥିଲା। ସତ୍ୟ ଯୁଗେ ଦଣ୍ଡ ମର୍ତ୍ତରେ ଥିଲା। ସତ୍ୟ ଯୁଗେ ଦଣ୍ଡ ମର୍ତ୍ତରେ ଥିଲା। ତ୍ରେତୟାରେ ସେତୁ ବନ୍ଦ ରହିଲା। ତ୍ରେତୟାରେ ସେତୁ ବନ୍ଦ ରହିଲା। ତ୍ରେତୟାରେ ସେତୁ ବନ୍ଦ ରହିଲା। ତ୍ରେତୟାରେ ସେତୁ ବନ୍ଦ ରହିଲା। ଆଗ ଦ୍ୱାପରେ କାଶୀ କ୍ଷେତ୍ରରେ। କଳି ଯୁଗରେ। କୈଳାସପୁରେ ଗୋ। ଶିବଙ୍କ ରୂପରେ। ବୋଇଲେ ଆମର ସେ ଆମର ଆଜ୍ଞା ମାନଙ୍କର ମନସ୍କାମନା ପୂର୍ଣ୍ଣ ହୁଅନ୍ତୁ ଦରବାର, ଭଗବାନ ତାଙ୍କୁ ସଦା ସର୍ବଦା ସୁଖରେ ରଖିଥିବେ ଦରବାର, ତାଙ୍କର ସପରିବାର ମଧ୍ୟ ସୁଖରେ ଥିବେ ଦରବାର। ଦଣ୍ଡ କେ କିଏ କିଏ ପହଲା କରିଥିଲେ? ଆଚ୍ଛା, କିଏ କରିଥିଲେ? ପହଲା ଶୁନିଲେ। ହଁ, ହଁ। ତୋର ବାଗିର ମାୟା ବରିହା ନି ସେ, ମୋର ଭଲିଆ ସତୀ ଘଟିଆ ନି ସେ, ଆରୁ? କି ବିପିନ ଜାଲ ନି ସେ, କି ରସିକ ସାହୁ ନି ସେ। ଆଚ୍ଛା, ଏ ଦଣ୍ଡ କିଏ କିଏ ଉତ୍ପନ୍ନ କରିଥିଲେ? ଦଣ୍ଡ କେ ପହଲା କିଏ କରିଥିଲା, ଶୁନ। ଆଚ୍ଛା, କହିଦିଅ। ଆଗ ତରଙ୍ଗ ଋଷିଙ୍କର 13 ସୁତ ପୁଣ। ଏ ମା, ଏଇଟା ଋଷି ପୁଅ ମାନେ ଦଣ୍ଡ କରିଥିଲେ? କାଏଁଥିର୍ ଲାଗି ସେ ଏଇ ଚୈତ ମାସେ ଯେନ୍ ଛତର ବୈରାଗ ଧରିକିରି ଯାଉଥିସନ୍ ଗାଁ ଖୋଲି ଯେ, ଏ ଋଷି ପୁତ୍ରେ ବୋଲୁଥିସନ୍। ଆଚ୍ଛା, ତରଙ୍ଗ ଋଷିଙ୍କର ପୁଅ ମାନେ ଏଇ ଦଣ୍ଡକେ କରିଥିଲେ? 13ଟା ପିଲା ଥିଲେ, ତାକର ନାଁ ମାନେ ପହଲା ଶୁନ। ଆଚ୍ଛା, କହିଦିଅ। ଆଗ ତରଙ୍ଗ ଋଷିଙ୍କର 13 ସୁତ ପୁଣ। ହଁ, ହଁ। ଜନମ ହୋଇଲେ 13 ଜଣ, ଜନମ ହୋଇଲେ 13 ଜଣ। କିଏ କିଏ? ନାମ କହୁଅଛି ଶୁଣ। କହିଦିଅ। କବି ହବି ଆଦିଏ ନବମୁନି। ବ୍ରହ୍ମ ପରିଚୟ କରଣ ଜ୍ଞାନୀ। କୁଣ୍ଡଳ ପରାଶର ଶୁକ। ଏହି ଲୋକମାନେ ଅଟନ୍ତି ଠିକ। ଜନକ ମହର୍ଷି ମୋର୍ ପାଟ ଯେ ଫୁକୁତା। ଜନକ ମହର୍ଷି ମୋର୍ ପାଟ ଯେ ଫୁକୁତା, 13 ଦିନ ଉପାସିକ। ଦଣ୍ଡ ବଏଲେ ଯୁଡ଼େ ଅକ୍ଷର। ଆଚ୍ଛା। କେନ୍ଟା ମେହେଜି ଆର୍ କେନ୍ଟା ମୁନୁଷ ଯିବୁ? ମା, କେନ୍ଟା ମେହେଜି ମୁନୁଷ କହିଦିଅ। ଦଣ୍ଡ ବୋଲି କରି ବେନି ଅକ୍ଷର। କେ ସ୍ତ୍ରୀ ପୁରୁଷ ବୁଝ ସତ୍ୱର। ଦ ଯେ ସ୍ତ୍ରୀ ବୋଲାଇଲା। ହଁ। ଣ୍ଡ ଯେ ପୁରୁଷ ହୋଇଲା। ହୋଇଲା। ଶାସ୍ତ୍ର ମତରେ ବିଦିତ। ବିଦିତ। ତୁଇ ପୁରାଣକୁ ଖୋଜି ଦେଖ ମାୟା ବରିହେ। ହଏ। ତୁଇ ପୁରାଣକୁ ଖୋଜି ଦେଖ। ଏ ଗଲା ତୋର ଦଣ୍ଡ ଜନ୍ମ। ଆଚ୍ଛା, ଆସିଗଲା କି ନପୁଂସକ? ଆଗୋ ଭଦ୍ରସେନଙ୍କ ପୁତ୍ର ଚନ୍ଦ୍ରସେନ। ହଁ। ତ୍ରେତୟାରେ ଥିଲି ମୁଇଁ ହନୁମାନ। ଆଚ୍ଛା। ଶ୍ରୀ ସତ୍ୟ ଯୁଗରେ ମୁଇଁ ମନୁ ଋଷି। ପୂର୍ବ ଗଙ୍ଗା କୂଳେ ମିଳିଲି ଆସି। ଆଗୋ ନୀଳସେନୀଙ୍କି ଦେଖିଣ ହୋଇ କାମାତୁର, ଇ ବ୍ରହ୍ମାଙ୍କର କୁମର। କୁମର। ଇ ଅଙ୍ଗେ ପୀଡ଼ିଲା ମଦନ ଚନ୍ଦ୍ରସେନା। ତୋର ଶାପେ ନପୁଂସକ ସିନା। ଏ ବୁହେନ, ଆଜି ସଭା ମଧ୍ୟରେ ତମର ଦାଦା ମଧ୍ୟ ଚନ୍ଦ୍ରସେନା କହୁଛନ୍। ହଏ, ହଏ। ସେମାନେ ପରେ ବ୍ରହ୍ମାଙ୍କର ପୁଅ ମନୁ ଋଷି। ହଏ, ହଏ। ମୁଇଁ ପରେ ନୀଳସେନୀ ହେଇଥିଲି। ହଏ। ମୋର କାଣା ଦେଖିକରି ମାନେ ଭୁଲି ଯାଇଥିଲେ ବୁହେନ? ଯେନ୍ ଆଗୋ ଦାଦା। ଇମାନେ ତ ଋଷି ପୁଅ। ତମେ ତ ଋଷି ପୁଅ, ମୋର ବହୁର କାଣା ଦେଖଲ ଆର୍ ତମେ ଭୁଲି ଯାଇଥିଲ, ତମକେ ଅଭିଶାପ ଦେଇଥିଲେ ଆର। ଆରେ ମୋର କେଉଁ ରୂପ ରେଖ ଦେଖି, ଏ ମା ମୋର କେଉଁ ରୂପ ରେଖ ଦେଖି ଭୁଲି ଗଲ ପ୍ରାଣପତି, ଭୁଲି ଗଲ ପ୍ରାଣପତି, ମୋର କେଉଁ ରୂପ ରେଖ ଦେଖି, ଏ ମା ମୋର କେଉଁ ରୂପ ରେଖ ଦେଖି ଭୁଲି ଗଲ ପ୍ରାଣପତି, ଭୁଲି ଗଲ ପ୍ରାଣପତି। ଏ ବୁହେନ, ଆଜି ତମର ଦାଦା ଚନ୍ଦ୍ରସେନାକୁ କହିଦିଅ, ମୋର ବହୁର କାଣା ରୂପ ରେଖ ଦେଖିକରି ଭୁଲିଗଲ ଆର୍ ତାଙ୍କୁ ସୁଙ୍ଗାର ମାଗଲ ଯେ ତମକୁ ଅଭିଶାପ ଦେଇଦେଲେ ଯେ କହ ବଲ। ହଏ ଗୋ ଦାଦା, କହ, ମୋର ବହୁର କାଣା ଦେଖିଥିଲ ଆର୍ ତମେ ଭୁଲିଗଲ ଯେ ତମକେ ଅଭିଶାପ ଦେଇଥିଲେ ବୋଲଛେ। ଏ ହଁ। ତୋର ବହୁକେ ମନ ଦେଇକରି ଶୁନ ବଲ। ମନ ଦେଇ। ଏଇଟା ଜୋର କେ ଚବରାସି କହୁଛେ ମତେ। ହେଟା କା ଚବରାସି କା ସୁଖୀ? ମତେ ବଏଲା ଏ ନପୁଂସକ। ହଏ। ଫେର କା ବୋଲଛେ ଯେ ମୋର କାଣା ଦେଖଲ ଆର୍ ଭୁଲିଗଲ ବୋଲଛେ। ହଏ। ତୋର କାଣା ଦେଖଲି କହେମି? କାଣା? ଲାଜେ ନି ହଉ ତ? ଆମର କାଣା ଲାଜେ ହେବାର ଅଛେ? ଲେଖଲେ ଏକ ପଦ। କିଏ ଲେଖିଥିଲେ? ଯେ କି ସମ୍ରାଟ ପଦ ପାଇଛନ୍। କିଏ? କବି ସମ୍ରାଟ ଉପେନ୍ଦ୍ର ଭଞ୍ଜ ଲେଖିଲେ। କାଁ ବୋଲି ଲେଖିଥିଲେ? ତୋର କାଣା ଦେଖିଥିଲି ଦେଖ। ଆଚ୍ଛା। ମୋ ରାମା ମନକେ ପାଞ୍ଚିଲା ରେ। କାଣା? ବେନି କୁମ୍ଭ ପରେ ସପ୍ତ କୁମ୍ଭ ନେଇ। ବେନି କୁମ୍ଭ ପରେ ସପ୍ତ କୁମ୍ଭ ନେଇ ପଞ୍ଚ ମନକୁ ମୋ ତୋଷିଲା ରେ ରାମା, ମନକେ ପାଞ୍ଚିଲା ରେ। ଏ ମା ଢୁଲିଆ ମାମୁଁ, ହଁ। ଆଜି ସେଇ ଚନ୍ଦ୍ରସେନା ମଧ୍ୟ କହୁଛନ୍ ଯେ ମୋ ରାମା, ହଁ। ମନେ କି ପାଞ୍ଚିଲା ରେ। ପାଞ୍ଚିଲା ରେ। ବେନି କୁମ୍ଭ ପରେ ସପ୍ତ କୁମ୍ଭ ନେଇ ପଞ୍ଚମନକୁ ମୋ ତୋଷିଲା ରେ। ତୋଷିଲା ରେ। ସେମାନେ ଗଉଛନ୍ ତ ଗାଏଲାଟାକେ ବୁଝାବାର୍କେ ପଡ଼ବା। ରାମା ବୋଲନ୍ତି କାଣା? ରାମା ବୋଲନ୍ତି ଗୁଟେ ଝିଅ। ରାମା ବୋଲନ୍ତି ଗୁଟେ ଝିଅ। ହଁ। ଆର୍ ବେନି କୁମ୍ଭ ଅର୍ଥ? ସ୍ତ୍ରୀଙ୍କର ସ୍ତନ ଯୁଗଳ। ସ୍ତ୍ରୀଙ୍କର ସ୍ତନ ଯୁଗଳ? ହଁ। ସାତଟା କୁମ୍ଭ ମାନେ କାଣା? ତାର ଉପରେ ସାତଟା କୁମ୍ଭ ବୁଝେଇ ଦଉଛେଁ। ବୁଝା, ବୁଝା, ବୁଝା। ଅବସ୍ଥାରେ ହଉଥିଲୁ ଯେ। ହଁ। ତୋର ମୂଳର ଉପରେ ଗୁଟେ ବାହାଣୀଟେ ପଡ଼ିଛି, ଗୁଟେ କୁମ୍ଭ ଭଲିଆ। ଏକ। ତାର ଉପରେ ଗୁଟେ ଗରିଆ ଥୁଇଛୁ। ଦୁଇ। ଗରିଆର ଉପରେ ଗୁଟେ ଗଡୁଟେ ଅଛେ। ତିନ୍। ଗୁଟେ ଖୋପାଟେ କରିଛୁ କୁମ୍ଭ ଭଲିଆ। ଚାର୍। ତାର ଉପରେ ଗୁଟେ ଚାନି ମୁଡ଼ି ଦେଇଛୁ କୁମ୍ଭ ଭଲିଆ। ପାଞ୍ଚ। ଦୁଇ କାନେ ଯୁଡ଼େ ବେଟଲା ପିନ୍ଧିକି ଚାଲି ହଉଛୁ। ଛଅ ଏବଂ ସାତ। ଇଟା ପହଲା ମୋର୍ ନଜର ପଡଲା। ଆର୍ ଦୁଇ ନମ୍ବର କାଣା ଦେଖିଲେ? ଦୁଇ ନମ୍ବର ତୋର କେନି କେନି ଘା ପଡିଗଲା ଦେଖ। କେନ? ଆରେ ହରି ପରେ କରି। ହଁ। କରି ପରେ ହରି, ହଁ। ଚନ୍ଦ୍ର ପରେ ସୂର୍ଯ୍ୟ, ସୂର୍ଯ୍ୟ ପରେ ଚନ୍ଦ୍ର, ତାପରେ ତାରା ଖଞ୍ଜିଲା ରେ ମୋ ରାମା। ମଣିକି ପାଞ୍ଚିଲା ରେ। ଆଜି ସଭାରେ ବହୁତ ଦର୍ଶକ ବନ୍ଧୁମାନେ ମଧ୍ୟ ଅଛନ୍। କେନ୍ ହରିର କଥା ତମର ଦାଦା କହୁଛନ୍ ଯେ ହରି ପରେ କରି, କରି ପରେ ହରି, ଚନ୍ଦ୍ର ପରେ ସୂର୍ଯ୍ୟ, ସୂର୍ଯ୍ୟ ପରେ ଚନ୍ଦ୍ର, ତାପରେ ତାରା ଖଞ୍ଜିଲା ରେ ରାମା। ମା, କେନ୍ ହରିର କଥା? ହରି ବଏଲେ କାଣା କେ ବୁଝସୁ? ସବୁ ବନ୍ଧୁମାନେ, ମା ଭଉଣୀମାନେ ମଧ୍ୟ ଜାଣିଛନ୍ ଯେ ଭଗବାନକୁ ହରି କୁହାଯାଏ। ଖାଲି ଏକଲା ଭଗବାନକେ ହରି ନି ବୋଲା ହୁଏ। କାହାକେ କହେସନ୍? ହରି କେତେ ପ୍ରକାର ଅଛେ ଦେଖ। ହରି ପଲାଇଲେ, ହଁ। ହରି ଗୋଡ଼ାଇଲେ, ଗୋଡ଼ାଇଲେ। ହରିର ଭିତରେ ହରି ପଶିଲେ, ପଶିଲେ। ହରି ଡାକ ଦେଲେ ହରିକୁ, ହଁ। ହରି ରକ୍ଷା କଲେ ହରିକୁ। ଏ ମା, ଢୁଲିଆ ମାମୁ। ସେ ଚନ୍ଦ୍ରସେନା କହୁଛନ୍ ଯେ ହରି ପଲାଇଲେ, ହରି ଗୋଡ଼ାଇଲେ, ହରିର ଭିତରେ ହରି ପଶିଲେ, ହରି ଡାକ ଦେଲେ ହରିଙ୍କୁ, ହଁ, ହଁ। ଆର୍ ରକ୍ଷା କଲେ ହରି ହରିଙ୍କୁ। ହଁ। କେନ୍ ହରିର କଥା କହେଲ? ହରି ପଲାଇଲେ, ହଁ। ଗୁଟେ ବେଙ୍ଗକେ ହରି ବୋଲା ହେସି। ଗୁଟେ ବେଙ୍ଗକେ ହରି କହେସନ୍। ହରି ଗୋଡ଼ାଇଲେ, ହଁ। ଗୁଟେ ସାପକେ ହରି ବୋଲା ହେସି। ଗୁଟେ ସର୍ପକେ ବି ହରି କୁହାଯାଏ। ହରିର ଭିତରେ ହରି ପଶିଲେ, ଗୁଟେ ଦୋଏଲକେ ହରି ବୋଲା ହେସି। ଆଚ୍ଛା। ବେଙ୍ଗ ସମି ଯାଇଛେ ଦୋଏଲ ଭିତରକେ। ଆରୁ? ହରି ଡାକ ଦେଲେ ହରିକୁ, ହେ ଭଗବାନ, ମତେ ଇ ସାପ ଦାଉରୁ ରକ୍ଷା କର। ନେହେଲେ? ଇ ହରି ମାନକେ ଛାଡ଼। ଆର୍ କନ୍ଦାର ବୁନକେ ମାଡ଼ ବଲ। ହରି ବଲନ୍ତେ ହାତକେ ବି ହରି ବୋଲା ହେସି। ଆର୍ କରି କାଣା ବଲସନ୍? କରି ବଲନ୍ତେ ହାତୀକେ ବି କରି ବଲସନ୍ ଆର୍ ପାଏନକେ ବି କରି ବଲସନ୍। ଆଚ୍ଛା। ଇ ଯେନ୍ ହାତଟେ ଅଛେ, ହଁ। ଗୁଟେ ଲାଲ ରଙ୍ଗର ଅଲତା ଦେଇଛ, ଆର୍ ଗରିଆକେ ଏନ୍ତା ଧରି ଦେଇଛ ଯେ ମତେ ପଦ୍ମ ପୁଷ୍ପ ଭଲିଆ ଜଣା ପଡଲା। ଆଚ୍ଛା। ହରି ପରେ କରି, କରି ପରେ ହରି। ଚନ୍ଦ୍ର ପରେ ସୂର୍ଯ୍ୟ, ସୂର୍ଯ୍ୟ ପରେ ଚନ୍ଦ୍ର। ଚନ୍ଦ୍ର ସୂର୍ଯ୍ୟ ହଉଛେ ଆମର ଆଖି। ଆଚ୍ଛା। ତାର ଉପରେ ଯେନ୍ କପାଲଟେ ଅଛେ, ହଁ। ଗୁଟେ ଟିକାଟେ ମାରିଛ ଯେ ମତେ ସ୍ୱର୍ଗର ତାରା ଭଲିଆ ଜଣା ପଡଲା। ଇଟା ଦୁଇ ନମ୍ବର ଦେଖିଲେ? ଇଟା ଦୁଇ ନମ୍ବର ମୁଇଁ ଦେଖିଥିଲି। ଆଚ୍ଛା, ତିନ୍ ନମ୍ବର କାଣା ଦେଖିଲେ? ତିନ୍ ନମ୍ବର ତମର ଯେନ୍ ଜାଗା ଦେଖିଦେଲି ନି କହନ। କାଣା? ଆଗୋ ବିମ୍ବା ଫଳ କିମ୍ବା ହଁ। ଜମ୍ବେଳସୀ ଫଳ, ଫଳେ ପରିପୂର୍ଣ୍ଣ ହେଲା। ହଁ। ବିମ୍ବା ଫଳ କିମ୍ବା ହଁ। ଜମ୍ବେଳସୀ ଫଳ, ଫଳେ ପରିପୂର୍ଣ୍ଣ ହେଲା। ଶମ୍ଭୁ ବଳି କରି ଦର୍ଶନ କରନ୍ତେ, ଶମ୍ଭୁ ବଳି କରି ଦର୍ଶନ କରନ୍ତେ, ଦୁକୁଳା ଗୋଡ଼ାଇ ଦେଲା ରେ ମୋ ରାମା, ମଣିକି ପାଞ୍ଚିଲା ରେ। ଆଗୋ, ଆଜି ସଭା ମଧ୍ୟରେ କାଁ କାଁ ଫଲର ନାଁ ଧଇଲ? ସେମାନେ କହୁଛନ୍ ଯେ ବିମ୍ବା ଫଳ କିମ୍ବା ଜମେଲଶ୍ରୀ ଫଳ ଫଲେ ପରିପୂର୍ଣ୍ଣ ହେଲା। ଶମ୍ଭୁ ବଳିକିରି ଦର୍ଶନ କରନ୍ତେ ଦୁକୁଲା ଗୋଡ଼ାଇ ଦେଲା। ବିମ୍ବା ବଲନ୍ତେ ବେଲଫଲ। ଜମ୍ଭେଲ ବଲନ୍ତି? ଜାମଫଲ। ଶ୍ରୀଫଲ ବଲନ୍ତି? ନଡ଼ିଆ। ତମେ ଯେତେବେଲେ ଚାଲି ଆଉଛ ପାଏନ୍ ନେଇ, ହଁ। ତମର ସ୍ତନ ଯୁଗରୁ କପଡ଼ା ଖସରି ଯାଇଛେ, ତମେ ଜାନି ନି ପାରବା। ଆଚ୍ଛା। ମେଲା ହେଇଯାଇଛେ। ମେଲା ହେଇଛେ, ଋଷି ପୁଅ ଦେଖିଦେଲେ, ଇଟା ମହାଦେବ ବାବା ଲିଙ୍ଗ ଫୁଟିଛନ୍ ବଏଲେ। ଆରୁ? ଜୁହାର ମହାଦେବ ବାବା ବଏଲେ। ଶମ୍ଭୁ ବଳିକିରି ଦର୍ଶନ କରନ୍ତେ ନୀଲସେନୀ ଦେଖିଲେ, ମୋର କାଣାକେ ଜୁହାର କଲେ ଗା ବଏଲେ। ଦେଖିଲେ ଯେ କପଡ଼ାଟା ଖସରି ଯାଇଛେ। ଆଚ୍ଛା। ତରସର ଦୁକଲା ମାନେ କପଡ଼ାକେ ଢାପି ଦେଲ। ତରସର ଢାପି ଦେଲ। ଋଷିଙ୍କର ଟିକେ ମାଇଣ୍ଡ ପେନ୍। ଆଚ୍ଛା, ଆର୍ କାଣା ଲେଖିଥିଲେ ବି? 4 ନମ୍ବର ଭଞ୍ଜ ପୁଅ ପଦ କେନ୍ତା ଲେଖିଛନ୍ ଦେଖ। କାଁ ବଲି? ଆଗୋ ନାରୀ 12 4 ବୟସ କୁମାରୀ, ଷଡ଼ଚକ୍ରରେ ଘଟିଲା। ନାରୀ 12 4 ବୟସ କୁମାରୀ, ଷଡ଼ଚକ୍ରରେ ଘଟିଲା। ଭଣେ ଉପଇନ୍ଦ୍ର କବି କୁଳଚନ୍ଦ୍ର, ଭଣେ ଉପଇନ୍ଦ୍ର କବି କୁଳଚନ୍ଦ୍ର। ତାପରେ ମୋ ମନ ରହିଲା ରେ ରାମା। ମନେ କି ପାଞ୍ଚିଲା ରେ। ଆଗ କେନ୍ ନାରୀର କଥା କହେଲ? ନାରୀ 12 4, ନାରୀ ବଏଲେ କାଣା କି ବୁଝସୁ? ଆମେ ତ ଆମର ମାହେଜି ଟୁକେଲ ମାନକୁ ନାରୀ ବଲସନ୍। ଖାଲି ମାହେଜି ମାନକେ ନାରୀ ନି ବୋଲା ହୁଏ। କାହାକେ କୁହାଯାଏ? ନାରୀ ଦ୍ୱିବିଧି ନାରୀ। ମା, ଦ୍ୱିବିଧି ନାରୀ ବଏଲେ? ନ ଆକାର ନା, ର ହ୍ରସ୍ୱ ଇ ରୀ। ହଁ। ଇଏ ଆସି ପୁରୁଷ ଲିଙ୍ଗ। ଆଚ୍ଛା। ଏନ୍ତା ରସି ଦଉଁରା ମାନକେ ନାରୀ ବୋଲା ହେସି। ମା, ହ୍ରସ୍ୱ ଇ ଦଁରାକେ ବି ନାରୀ ବସନ୍? ନଲ୍ ଫନ୍ଦା ଦଁରାକେ ନାରୀ ବୋଲା ହେସି। ଆରୁ? ନଆକାର ନା ର ଦୀର୍ଘେଇ ରୀ। ହଁ। ଇ ଆସି ସ୍ତ୍ରୀଲିଙ୍ଗ। ହଁ। ଇ ମାହାଜି ମାନକେ ନାରୀ ବୋଲା ହେସି। ଆମର ମାହାଜି ମାନକୁ ନାରୀ ବୋଲା ହେସି ଯେ କାଣା ହେଇଗଲା? ନାରୀ 12 ଚାରି, 12 ଚାରିକେ ମିଶା। 12 ଚାରିକେ ମିଶା ଦେଲା 16। 16 ବର୍ଷ ନୀଳସେନୀ ଯେତେବେଲେ ଚାଲି ଆଉଛ, ହଁ। ଋଷିଙ୍କର ତପସ୍ୟା ଭଗ୍ନ ହେଇଥିଲା, ସେଠାନୁକରି ମୁଇଁ ଶୃଙ୍ଗାର ବାଗି। ଏ ମା, ଆମ ଆଚାର ଗୋ କେଡ଼େ ସୁନ୍ଦର ଗୋ, ନାଇଁ କରିଦେବ ପର। ନମସ୍କାର। ଏ ମା, ଆମ ଆଚାର ଗୋ କେଡ଼େ ସୁନ୍ଦର ମା, ନାଇଁ କରିଦେବ ପର। ଇ ଗୋଷ୍ଠନେ ରହି କରି ପାସୋରି ଦେଲ ଗୋ ମତେ ନାଗର ବର। ଆଁ? ଇ ଗୋଷ୍ଠପୁରେ ରହି କରି ପାସୋରି ଦେଲ ଗୋ ମତେ ନାଗର ବର। ଆମ ଆଚାର ଗୋ କେଡ଼େ ସୁନ୍ଦର ମା, ନାଇଁ କରିଦେବ ପର। ଗୋଷ୍ଠପୁରେ ରହି କରି ପାସୋରି ଦେଲ ଗୋ ମତେ ନାଗର ବର। ମସଲା ସଙ୍ଗେ ବରିଆ ଲୋ ରାଧା ଗୁରି କାଏଁ ଯେ ହେସୁ ହରବର। ଧୀରେ। ମସଲା ସଙ୍ଗେ ବରିଆ ଲୋ ରାଧା ଗୁରି କାଏଁ ଯେ ହେସୁ ହରବର। ତୁଇ ତ ମୋର୍ ରାଧା ଗୋରି, ତତେ ସପନ ସୁନ୍ଦରୀ ନାଇଁ କରେ ପର। ତୁଇ ତ ମୋର୍ ରାଧା ଗୋରି, ତତେ ସପନ ସୁନ୍ଦରୀ ନାଇଁ କରେ ପର। ଏ ମା, ବନା ବନା ମତେ ଲାଗୁଛେ, ତମର କଥାକେ ଗୋ ମତେ ଲାଗୁଛେ ହେତା। କେନ୍ତା କରି ଦମ୍ ଧରିମି, ମୋର୍ ତ ବୁଡ଼ି ଯାଉଛେ ଗୋ ସୋର ସୁରୁତା। ଏ ମା, ବନା ବନା ମତେ ଲାଗୁଛେ, ତମର କଥାକେ ଗୋ ମତେ ଲାଗୁଛେ ହେତା। କେନ୍ତା କରି ଦମ୍ ଧରିମି, ମୋର୍ ତ ବୁଡ଼ି ଯାଉଛେ ଗୋ ସୋର ସୁରୁତା। ରାତିର ପୁନାଇ ଜହ୍ନ, ସକଲେ ମୁଇଁ ତ ଦେଖେ ସପନ। ଉଆସ ରାତିର ପୁନାଇ ଜହ୍ନ, ସକଲେ ମୁଇଁ ତ ଦେଖେ ସପନ। ଖାଏ ହେଲେ ମତେ କୁଲାଇ ଧର ଗୋ। ଆଗୋ ନିନି ଦାଦା। ଓ, ଓ। ମୁଇଁ ତ ତମକୁ ଏନ୍ତା ସପନସି ଗୋ। ଆର୍ ହେତ ତୁସିନ, ତମେ ମତେ ହେତାସ ଗୋ। ତୁଇ କାଁ କାଁ ବୋଲି ସପନିସୁ ଗା? ମା ଗୋ, ଆଜି ଚନ୍ଦ୍ରସେନା ବୁଢ଼ା ଆଉଛନ୍ ଯେ, ଦହି ମହି ଗୁର୍ଦୁ ଆନି ଦେଉଛନ୍ ବୋଲି ଖୁବ୍ ଦୂର ଔଷଧ ହେସି ଗୋ। ମୁଇଁ ଦିନେ ସପନିଲି ବଲ ତ। ଆଗୋ, ତମେ ମତେ କାଁ ବୋଲି ସପନିଲ? ସପନର କଥା କାଣା କହେମି? ଉଠିଦେଲି ବଲ ତ। ଆର୍ ବିଛନାକେ ବି ଯେନ୍ଟା ଦଶେଇଥିଲି, ଲେହେଟାଲି ଭେଲ୍ ତଲେ ଥିବା କେଁ ବୋଇଲି। ହଁ। କାହିଁ ଅଛେ? ହଁ। ଲେହେଟା ଦେଲି ବି ଆର୍ ଶୁଇଲି, ହଁ। ଭେଲ୍ ଫେର୍ ସପନ ହେବା କେଁ ବୋଇଲି। ହଁ। ଯେତେବେଲେ ଫେର୍ ଗା ଶୁଇ ପଡ଼ଲି ବଲ ତ, ଏଥର ଦେଖଲି ଯେ ତମର ଗୁରା ଧକ୍ ଧକ୍ ବେଲ୍ ଉଦି ଆଏଲା ବାଗିର୍ ଦିସ୍ଲା। ଇବା କେନ୍ତା ହେଲା ଗା ଇ ସପନ ବୋଇଲି। ଇଆଡ଼େ ସବୁ ପାଏନ୍ ଯେ ଇଟା ନାଲ ଥି ଯୋ। ଆମ ଆଚାର ଗୋ କେଡ଼େ ସୁନ୍ଦର ମା, ନାଇଁ କରିଦେବ ପର। ଏ ତମେ ଗୋଷ୍ଠପୁରେ ରହି କରି ପାସୋରି ଦେଲ ଗୋ ମତେ ନାଗର ବର। ତମେ ଗୋଷ୍ଠନେ ରହି କରି ପାସୋରି ଦେଲ ଗୋ ମତେ ଗଲାର ହାର। ଆଗୋ ସତ୍ୟ ଯୁଗର ମୋ ଜନ୍ମ ଶୁଣ। କହିଦିଅ। ମନୁ ଋଷି ରୂପେ ମୁଇଁ ହେଲି ଜନ୍ମ। ଆଚ୍ଛା। ପିତା ମୋର ବ୍ରହ୍ମା, ମାତା ମୋର ସାବିତ୍ରୀ। ସାବିତ୍ରୀ। ମୋର ଭଉଣୀ କୁନ୍ତଲା ନାମ ସଜନୀରେ। ତତେ ଜୁଗିଲା ବଦ୍ରିକା ଧାମ। ଆଗୋ ତ୍ରେତୟା ଯୁଗର ମୋ ଜନ୍ମ ଶୁଣ। କହିଦିଅ। ହନୁମାନ ରୂପେ ମୁଇଁ ହେଲି ଜନମ। ତାପରେ? ପିତା ମୋର ପବନ, ମାତା ମୋର ଅଞ୍ଜନା। ସତେ? ମୋର ଭଉଣୀ ତ୍ରିଜଟା ନାମ ସଜନୀ ରେ, ତତେ ଜୁଗିଲା ଅଶୋକ ବନ। ଆଗୋ ଦ୍ୱାପର ଯୁଗର ମୋ ଜନ୍ମ ଶୁଣ। ଇ ଗଉଡ଼ ଘରରେ ମୁଇଁ ହେଲି ଜନମ। ତାପରେ? ଭଦ୍ରସେନ ପିତା ଅଟଇ ମୋର। ବେଶ, ବେଶ। ମାତା ଯେ ଜଟିଲା, ମୋର ଭଉଣୀ କୁଟିଲା। ଇ ଚନ୍ଦ୍ରସେନା ନାମ ହେଲା ମୋର ଛଇଲା। ତୁଇ କେତେ ପଚାରୁଛୁ ଭଲା। ଆଗୋ ଇ କଲି ଯୁଗ ଜନ୍ମ ଦେଉଛି କହି। କହ, କହ। କାଳିଦାସ ରୂପେ ମୁଇଁ ଜନମ ହୋଇ। ପିତା ମୋର ପିଙ୍ଗଳା, ମାତା ମୋର ଅମ୍ବିକା। ତାପରେ? ମୋର ଭଉଣୀ ନାମ ଚର୍ଚ୍ଚିକା ରେ ଛଇଲା, ଅଟେଇ ପଥର ଶିଲା। ଏ ବାବୁ ଢୁଲିଆ, ଆମକେ ତ ସତ୍ୟ, ତ୍ରେତୟା, ଦ୍ୱାପର, କଲି କରି ପତ୍ରେ ନେଇ ଗଲେ। ହଁ, ହଁ, ହଁ। କେନ୍ତା କରି ରଙ୍ଗ ବି ହେଲୁ ବୋଇଲେ। ତ ମୋର୍ କାଣା ଦେଖଲୁ ବି ବୋଇଲେ। କାଣା ବି ନପୁଂସକ ହେଲୁ ବୋଇଲେ। ମୋର୍ କାଣା ଦେଖଲୁ ଫେର୍ ବୋଇଲେ। ଇତାକେ କେନ୍ତା କର୍ମା? ଇହେନ୍ ପାନେ ଦେ। ହେ ଗୋ, ଆଜି ସଭା ମଧ୍ୟରେ ଆମେ ଭେଲ ମାହାଜି ଟୁକର ଲଗ୍ ନି ଚିହ୍ନୁ, କେନ୍ ଚନ୍ଦ୍ରସେନା କି କାଣା ବୋଲି କେନ୍ କଥାଟା ପଚରେଇ ଦେଲୁ। ହଁ। ମାଗୋ, ତମର ମୁନୁଷ ପିଲାମାନେ ବି ନି ଚିହ୍ନବାର୍ ଯେ ଆଜି ସଭାରେ ତମେ ବି ମତେ କେନ୍ତା କରବ ଗୋ? ଦେଖ, ଦେଖ, ତମେ ସଭାରେ କେନ୍ତା କରବ? ଘରକେ ଖଟି ଆଲାନ, କେନ୍ତା କରବ? କେନ୍ତା କରବ ଗୋ ବୁଝେ। ଖୁରି କିନା ନି ମାରୁ। ହଁ, ନୁଡା ନି ଘସୁ। ଘର ଦୁଆର ନି ବନ୍ଧ। ନୁଡା ଘସୁ ନି। କେନ୍ତା କରବ ଗୋ ବୋଲଛେ। ହଏ, ହଏ। ଆହା, ପଚାରନ୍ତି ପ୍ରଭୁ ତୋର ପତି ତାଇ, ପଚାରନ୍ତି ପ୍ରଭୁ ତୋର ପତି ତାଇ, ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା। ହଁ। ତୁମେ କିମ୍ପାଇଁ କରିଛ ଅନୀତି କର୍ମ? ଏ ମା, ମୁଇଁ ପରା ଅନୀତି କର୍ମ କରିଛେଁ। ଆଜ ତମର ବୁହେନ ତ ସାଙ୍ଗେ ଅଛନ୍, ଆଜି ଦର୍ଶକ ବନ୍ଧୁମାନେ, ମା ଭଉଣୀମାନେ ମଧ୍ୟ ସବେ ଦେଖୁଛନ୍। ତମେ ଗୁଟେ ଅନୀତି କାମ କରିଛ। ରାଧା କେବେ ଅନୀତି କର୍ମ କରେ? ତମର ଗର୍ଭରେ ଗୁଟେ ସନ୍ତାନ ଥିଲା, ତମେ ହସ୍ପିଟାଲ ଯାଇଛ, ଟାବଲେଟ ଖାଇଛ, ଆର୍ ସନ୍ତାନକେ ନଷ୍ଟ କରିଦେଇକରି ନେଇକରି ପାନି ଭିତରେ ଝାଙ୍କି ଦେଇଛ। କେଭେ କାଗୋ? କେଭେ କାନି ବୋଲବୁ ପିଲା ଖାଇ। କେଭେ କାଗୋ ବୋଲଛେ। ଆଗୋ କିମ୍ପାଇଁ କରିଲ ଅନୀତି କର୍ମ, ତୋର ଗର୍ଭ ଭାଙ୍ଗି କରିଛୁ ମତି ଭ୍ରମ ଗୋ, ତେଣୁ ଲାଗି ଅଛି ପାପ। ଆଗୋ ବାଲ୍ୟ ହତ୍ୟା ଦୋଷ ତୁଇ କଲୁ ନାରୀ ସୟ, ବାଲ୍ୟ ହତ୍ୟା ଦୋଷ କଲ ନାରୀ ସୟ, ତୁମର ସେ ସୁତର ନାମ କିସ ନାରୀ ସୟ, ତୁମର ସେ ପିଲାର ନାମ କିସ? ଆଗୋ ତୁହି ଯେବେ ରାଧା ଫିଟାଏ ଉତ୍ତର ଗୋ, ନ କହି ପାରିଲେ ମଲୁ। କାଣା? ତୁହି ଯେବେ ରାଧା ଫିଟାଏ ଉତ୍ତର ଯେ, ନ କହି ପାରିଲେ ମଲୁ। ଆଚ୍ଛା। ତୋର ଗର୍ଭରୁ କେତେ ପୁତ୍ର ଜନ୍ମ ହେଲେ? ଆଗୋ ତୋର ଗର୍ଭରୁ କେତେ ପୁତ୍ର ଜନ୍ମ ହେଲେ? ଏହା କହେ ସଭାରୁ ମାୟା ବରିହେଁ, ତୁଇ ନାଇଁ କହି ପାରିଲେ ଗଲୁ। ମୁଇଁ ପରେ କେତେଟା ଛୁଆ ଜନ୍ମ କରିଛେଁ ଯେ ଆଜି ସଭାରେ କହେମି? ମୁଇଁ ଛୁଆ ଜନ୍ମ କରିନି, ଆରି କଥା ଜାନିନି। ଆଗୋ ତୁଇ କରିଛୁ କି ନି? ତୋର ବୁଆ କରବା ବିହାନେ କି ଚୁରାନି ଆରୁ। ଆରେ, ଏ ପିଲା ଛୁଆ ଜନ୍ମ ନି କରି? ନାଇଁ ଗୋ, ଗୁଠେ ନି ତ। ଆଗୋ ଯଦି ପୁତ୍ର ଜନ୍ମ କରି ନାହିଁ ରାଧା, ତୁଇ ଅପୁତ୍ରୀ କହିଲୁ ପୁତ୍ର ଦ୍ରୋହୀ। ଆଗୋ ଇ ଅପୁତ୍ରିକ ପୁତ୍ର ଦ୍ରୋହୀ ବୋଇଲେ କାଣା? ଯଦି ସ୍ତ୍ରୀ ପୁରୁଷ ହେଇକରି ଅଛ, ହଁ। ତମର ଗର୍ଭରେ ଯଦି ପିଲା ଛୁଆ ଆଏଜ ତକ୍ ନି ହେବାର, ହଁ। ତମେ ଏକ ନମ୍ବର ବାଞ୍ଝେନ୍। ବୋଇଲେ? ତମର ମୁହଁ ଦେଖବାରଟା ଭଲ୍ ନି। ମା, କାଏଁ ହେସି ଯେ? ପ୍ରଭାତ ଟାଇମରୁ ଏନ୍ତା ମାହାଜିକେ ଦେଖିଦେଲୁ ବାବୁ। ହଁ। ତତେ ସିରିୟସ୍ ଝାଡ଼ା ଲାଗୁଥୋ। ହଁ। ତୁଇ ଯେ ବିଡ଼ି ଗୁଟେ ପିଇକରି ଝାଡ଼ା ଯାଏସି, ହଁ। ସେଦିନେ ତିନଟା ବିଡ଼ି ପିଇବ ଝାଡ଼ାରେ କ୍ଲିୟର ନି। ମୁଇଁ ଗୋଠେ ପିଇଦେଲି, ମୋ କ୍ଲିୟର ନି ଯେ ଗଲା। ଭାଙ୍ଗ ଟିକେ ଖାଇକରି ଝାଡ଼ା ଯାଏସି, ହଁ। ତାହାକେ ବି ଝାଡ଼ା ନି ଲାଗେ। ନାକା ବି ଖାଇ ଦେଖିଲି, ଭାଙ୍ଗ କ୍ଲିୟର ଗଲା। ଯେନ୍ ଠାନେ ଠିଆବୁ ତ ବାର ଆଙ୍ଗୁଲ ମାଟ ଶୁଦ୍ଧ। ଯେନ୍ ଘାଟେ ତୁଇ ଗାଧବୁ, ହଁ। ତୋର ବାଗିର୍ ବାଞ୍ଝେନକେ କହୁଛେଁ, ବାକି ମା ମାନକେ ନି କହେବା। ହଏ, ତତେ ଖାଲି କୁହା ହଉଛି। 13 ମିନିଟ୍ ତକ୍ ପାଏନ୍‌କେ ଦୋଷ ଲାଗ୍ସି। ହଁ। ଆଚ୍ଛା। ଯଦି ପାଏନ୍‌କେ ସମ୍ମି, ବୋଇଲେ? ତୋର ବାଗିର୍ ବାଞ୍ଝେନ୍ ଗାଧୁଥିବା, ହଁ। ପାଏନ୍‌କେ ଏନ୍ତା ଓଡ଼ାମି। ଆଚ୍ଛା ରେ, ମୋର୍ ଅଡ଼ଉ, ମୋର୍ ଅଡ଼ଉ, ହଏ, ହଏ। ଇମିନା ପାଏନ୍‌କେ ଓଡ଼ାଲେ ଯେ ପରେ ଗାଧି ଯାସନ୍। ଓଡ଼ାଲେ ଯାସି। ଆମର ଭଲିଆ ନାରୀ ଗାଧୁଥିବେ ବୋଇଲେ। ହଁ, ହଁ। ହଏ ଗୋ। ରାଧାକୁ ବୋଲନ୍ତି ଜଗତର ମାତା, ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା। ହଁ, ଶୁଇବାର ପଣ୍ଡିତା। ରାଧା ଭଲିଆ ଲୋକେ ନ ଅନୀତି କର୍ମ କରିଛନ୍? ନି କରି। ତମକୁ ଠକି ଦେନି, କେନ୍ତା କରୁଥିବ ବୋଲି ଗୋ। ନା, ପ୍ରକୃତରେ ମୁଇଁ ଛୁଆ ଜନ୍ମ କରିଛେଁ। ଆରେ ବାବା, ଛୁଆ ଜନ୍ମ କରି ଗଲା। ଇହାଦେ ଛୁଆ ଜନ୍ମ କଲା, ଛୁଆ ଜନ୍ମ କରିଛୁ। ହଁ, ହଁ, ସବୁ ବନ୍ଧୁ ମାନେ ମଧ୍ୟ ଜାଣିଛନ୍ ଯେ ରାଧା ଛୁଆ ଜନ୍ମ କରିଥିଲେ ବୋଲି। ଆଗୋ ଯଦି ପୁତ୍ର ଜନ୍ମ କରିଅଛୁ ତୁଇ ଗୋ, ଦୁ ଚାରି ନାରୀ ବୋଲାଇ। ହେ ଗୋ, ରାଧା ଜର ବି ଛୁଆ ଜନ୍ମ କଲେ ବୋଇଲେ କାହିଁକି ଦୁ ଚାରି ନାରୀ ହେଲେ? କାଁଥି ଲାଗି ଦୁ ଚାରି ହେଲୁ ଶୁନ୍। କାଁଥି ଲାଗି? ଆଗୋ ମୁହିଁ ଚନ୍ଦ୍ରସେନା ନପୁଂସକ ଯେଣୁ ଗୋ, ଏ କଥା ବଡ଼ ବିଷମ। ବୋଇଲେ? ମୁଇଁ ତ ମାହେଜି ନିଶକେ ମୁନୁଷ ନିଶେ, ତୁଇ କେନ୍ ଆଡୁ ଇ ଭୂତି ଦୁଃଖ କଲୁ? ହଁ, କେନ୍ କାଦୋ ମାଲୁ ଆର୍ କେନ୍ ଗୋଡ଼ ଧୋଇଲୁ, ହେଟା କହେବୁ। ହେଟା କହେବୁ, ହଏ। ଆଗୋ ମୁହିଁ ଚନ୍ଦ୍ରସେନା ନପୁଂସକ ଯେଣୁ ଗୋ, ଏ କଥା ବଡ଼ ବିଷମ। ବଡ଼ ସନ୍ଧି କଥା ପଚାରିଛି ତୋତେ। କେଉଁ ପୁରାଣେ ପ୍ରମାଣ ପ୍ରାଣଧନ? ହଁ। ତୁଇ ପୁରାଣ ଦେବୁ ପ୍ରମାଣ। ଏ ବୁହେନ, ତମର ଦାଦାଙ୍କର କଥା ଶୁନଲ? ଶୁନୁଛେଁ, କାଁ କରମି ଶୁନଲେ ହେଲେ? ଛୁଆ ଜନ୍ମ କରିଛେ ବୋଲି ଯେ ତୁଇ ଦୁ ଚାରି ନାରୀ। ହଏ। ମୁଇଁ ତ ଚନ୍ଦ୍ରସେନା ନପୁଂସକ। ହଏ। କେନ ଛୁଆ ଜନ୍ମ କଲୁ ବୋଲଛନ୍? ହଏ, ହଏ। ଇମନା ଧନ୍ଦଉଛନ୍ ବୁହେନ। ଧନ୍ଦାବେ କାଁ? ରସେ ଆସି ମରୁଛେ ଝୁରି ମୁଇଁ ଲାଜକୁରି। ରସେ ଆସି ମରୁଛେ ଝୁରି ମୁଇଁ ଲାଜକୁରି। ଆସ ଆସ ଗୋ ରସିଆ, ଆସ ଆସ ଝାଙ୍କରି। ଆସ ଆସ ଗୋ ରସିଆ, ଆସ ଆସ ଝାଙ୍କରି। ରସକେ ରସିଆ ଫୁଲକେ ଭମରା, ରସକେ ରସିଆ ଫୁଲକେ ଭମରା, ସୁନା ଚିହ୍ନିଛେ ସୁନାରୀ ଗୋ। କାନ୍ତା ସେ ଗୋ ସତୀ ଘଟିଆ? ଧନ ନି ଦେ ପାସରି। ରସ ରସିଆ ମରୁଛେ ଝୁରି ମୁଇଁ ଲାଜକୁରି। ଆସ ଆସ ଗୋ ରସିଆ, ଆସ ଆସ ଝାଙ୍କରି। ଗାଲ ତେରା ଚିକ୍ ଚିକ୍, ତୋର ଗାଲ ତେରା ଚିକ୍। ଏ, ବାଲ ତେରା ଚିକ୍ ଚିକ୍, ତୋର ଗାଲ ତେରା ଚିକ୍। ଡନ୍ ନତା ଛାଣି କରି ମୋର ବାଣୀ ନନି ଗୋ। ହେ ଗୋ ବାଣୀ, ଆଗୋ ବାଣୀ, ହେ ଲାଇନ୍ ମରାସି। ଟଚୋ, ଟଚୋ, ଟଚୋ। ର, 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 ଗାଇବାର୍ ଲାଗି ନି ପଡ଼େ। ଆରେ ପ୍ରଶ୍ନ ପଚରେଛେଁ କାଣା ମୁଇଁ, ସେ ଉତ୍ତର ଦଉଛେ କାଣା? ରସ ରସିଆ ମରୁଛେଁ ଝୁରି ମୁଇଁ ଲାଜକୁରି। ଇଟା ଉତ୍ତର। ଆଗୋ। ଆରେ ଡଁଡ଼କେ ଡଁଡ଼ ଭଲିଆ କର, ଲୋକ୍ କେ ଦେଖୁନ୍ ଯେ ଡଁଡ଼କେ ଡଁଡ଼ କରୁଥିଲେ। ନାଇଁ ସେ ଗୋ। ଆରେ ଯତ ଧୁରା ଥିଲା ତମେ ଗଲା ମାଲି, ତମେ ମୋର୍ ସାଙ୍ଗର ଜୁଲି। ମନେ ରଖିଥିବ ଭୁଲି ନାଇଁ ଯିବ, ନାଇଁ ଦେବ ଗୋ ପାସରି। ଯତ ଧୁରା ଥିଲା ତମେ ଗଲା ମାଲି, ତମେ ମୋର୍ ସାଙ୍ଗର ଜୁଲି। ମନେ ରଖିଥିବ ଭୁଲି ନାଇଁ ଯିବ, ନାଇଁ ଦେବ ଗୋ ପାସରି। ଲେଖେ ଅତୁଲ ମଧୁବା ଯୌବନ, ଲେଖେ ଅତୁଲ ମଧୁବା ଯୌବନ, ନାଇଁ ହୁଏ ଦମ ଧରି ଗୋ। ଧନ ନେଇ ଦେ ପାସରି। ରସ ରସିଆ ମରୁଛେ ଝୁରି ମୁଇଁ ଲାଜକୁରି। ଆସ ଆସ ଗୋ ରସିଆ, ଆସ ଆସ ଝାଏଁ କରି। ଆଗୋ ଶୁଣ ହେ ନାଗର, ତମର ପ୍ରଶ୍ନର ଉତ୍ତର ତରାଗେ ଦେଉଛେ କହି। ଆରେ ମୁଇଁ କୃଷ୍ଣଙ୍କର ସୁଯଡ଼ିଏ କୁମର। ମୁଇଁ ତ କୃଷ୍ଣଙ୍କର ସୁଯଡ଼ିଏ କୁମର। ଜନ୍ମ କରିଥିଲି ମୁହିଁ ଗୋ ନାଗର, ଜନ୍ମ କରିଥିଲି ମୁହିଁ। ବଜାବାର ନି ପଡ଼େ, ଟିକେ ଶୁନ୍। ତାମାନେ କହୁଛେ ଯେ କୃଷ୍ଣର ଔରସନ ଇହାଦେ ଯୁଡ଼େ ପିଲା ଜନମ କଲାନ। ହଁ। ହେତେବେଲେ ବାଞ୍ଝେନ ବୁଲୁଥିଲା। ନାଇଁ, ନାଇଁ, କୃଷ୍ଣଙ୍କର ଔରସରୁ ରାଧା ଦୁଇଟା ଛୁଆ ଜନ୍ମ କରିଥିଲେ। ସବୁ ଆଜ୍ଞା ମାନେ ଶିକ୍ଷିତ ଅଛନ୍। ଆରେ ଭାଗବତ ଲେଖି ଦେଇଛେ। କାଁ ବୋଲି? ଭାଗବତ କାଁ ବୋଲି ଲେଖଲା? ଯାହାର ନାମ ଭଗବାନ, ଆରେ ସେ ଦେଇ ପାରେ ମୁକ୍ତି ଦାନ। ଆରେ ଯା ନାମ ମୁକତି ପସରା, ସେ କେନେ ହରେ ପରଦାରା। କୃଷ୍ଣ ଭଲିଆ ଲୋକ ଏଡ଼େ କାଣ୍ଡ କରିଦେଲେ, ଆର୍ ତୁଇ ଯୁଡ଼େ ପିଲା ଜନମ କରି ଦଉଛୁ। ଆଗ, ଭାଗବତ ବନ୍ଧୁମାନେ ମଧ୍ୟ ପଢ଼ିଥିବେ, ତଲେ ଆର୍ ପଦେ ଲେଖିଦେଇଛେ ଭାଗବତ। ହଁ, ତଲେ ପଦେ ଲେଖା ହେଇଛେ। କାଁ ବୋଲି? ଆରେ ଯେ ପର ଦାରା କରେ ନାହିଁ, ଆଜ୍ଞା, ତାହାର ମୁକ୍ତି ଅବା କାହିଁ? ଯେ ପର ଦାରା କରେ ନାହିଁ, ତାହାର ମୁକ୍ତି ଅବା କାହିଁ? ତାହାର ମୁକ୍ତି ଅବା କାହିଁ? ହଏ, ହଏ। ସେଥିଲାଗି ତ କୃଷ୍ଣ ଦିନେ ପର ଦାରା କାମ କରିଥିଲେ। ଆଗୋ ଶୁଣ ହେ ନାଗର, ତମର ପ୍ରଶ୍ନର ଉତ୍ତର ତରାଗେ ଦେଉଛେ କହି। ଆଗୋ କୃଷ୍ଣଙ୍କର ସୁଯଡ଼ିଏ କୁମର, ଜନ୍ମ କରିଥିଲି ମୁହିଁ ଗୋ ନାଗର, ଜନ୍ମ କରିଥିଲି ମୁହିଁ। ଗୁଟେ କଥା, ର, ର, ହରବର ନି ହେବୁ। ଆମେ ତ ଡଁଡ଼ କରୁଛୁଁ, ପ୍ରାୟ ଲୋକ୍ ଦେଖୁଛୁଁ। ହଁ। ସେ ଛତର ବୈରାଗ ଆନଲା ବେଲେ ପହେଲା ଶିବ ପାର୍ବତୀ ବାହାରସନ୍। ଶିବ ପାର୍ବତୀ ବାହାରଲେ ତାକର ଯୁଡ଼େ ପିଲା କାର୍ତ୍ତିକ ଗଣେଶର ବାହାରସନ୍। ହଁ, ବାହାରସନ୍। କାଁ ପିସନ୍? ଗୁରସ୍ ପିସବେ। ହଁ, ଗୁରସ୍ ପିଇମୁ। ତେହେରୁ ଶୁନ୍, ଆମେ ତ ଇନ ସବୁ ରାଧା କୃଷ୍ଣ ଦୂତୀ ଠେଠେଲ ବାହାରୁଛୁ। ହଁ। ତମେ ତ ରାଧା କୃଷ୍ଣ ବାହାରୁଛ। ହଁ। ଯଦି କୃଷ୍ଣର ଆଡ଼ୁ ଯୁଡ଼େ ପିଲା ଜନମ କରିଛୁ, ହଁ, ତୋର ପିଲାମାନେ ଇ ଡଁଡ଼ ଥି କାଁ ରୁଲ କରୁଛନ୍, ଟିକେ ଦେଖା। ମୁଇଁ ଦେଖସି ଟିକେ। ଢୁଲିଆ ମାମୁ, ସେ ଛୁଆମାନକୁ ଆନିକରି ଏଇଛେଁ ଯେ ଦେଖାମି ଗୋ। ନାଇଁ, ନାଇଁ। କେତେବେଲେ ରାଧା ଛୁଆ ଜନ୍ମ କରିଥିଲେ? ଆଗ ଦିନେ ମାଧବୀ ସେ ଲତା ବନରେ, ଏ ମା ଦିନେ ମାଧବୀ ଗୋ ଲତା ବନରେ।